ສະບາຍດີ ສະບາຍດີ FC ທາງຝັ່ງໄທຝັ່ງລາວນະຄັບ. ມາພີ່ນ້ອງ ວັນນີ້ບ່າວລຳຈະພາມາຊົມເນາະ ໜຸ່ມລາວຕອບບອຍຂະເໝນໄດ້ແບບດຸເດືອດ ໄດ້ແບບສະໃຈຂະໜາດຄັບຜົມເນາະ. ໄປຊົມຄລິບນຳກັນຄັບ. ພວກມັນກໍໄມ່ໄດ້ຈ່າຍຄ່າບັດ. ສະບາຍດີนะครับ พบกับโทนี่เหมือนเดิม ຄົນກຳປູເຈຍ ຫຼື ຄົນລາວ ຫຼື ຄົນພະມ້າ ທີ່ໄປທຳງານທີ່ປະເທດມຶງ ກໍຕ້ອງທຳບັດ ກໍຕ້ອງເສຍຄ່າທຳນຽມໃຫ້ມຶງທຸກປີ ເງິນເຂົ້າລັດຂອງມຶງທຸກປີ. ຄັບ ເຂົ້າເລື່ອງເລີຍເດີ ດຽວຂໍອະນຸຍາດຊີ້ແຈງເດີ ເພາະວ່າຄົນລາວເຮັດງານໃນໄທກໍຫຼາຍເນາະ ຄືຄ່າບັດ ຫຼືວ່າ MOU ເນີ້ຍ ຄືມັນເປັນການເສຍໃຫ້ກັບລັດຖະບານເຂົາ ນະໂຍບາຍຂອງເຂົາ. ຖ້າເວົ້າຕາມພາສາບ້ານໆງ່າຍໆ ກໍຄືເຮົາຢືມແຜ່ນດິນເຂົາ ເຮົາມາຫາກິນ ມັນກໍຕ້ອງມີຄ່າໃຊ້ຈ່າຍຢູ່ແລ້ວ. ສົມມຸດໄປທຳງານໃຫ້ເຖົ້າແກ່ຄົນເນີ້ຍ ເຖົ້າແກ່ຄົນເນີ້ຍເຂົາກໍໄດ້ປະໂຫຍດຈາກລູກນ້ອງ ລູກນ້ອງກໍໄດ້ປະໂຫຍດຈາກເຖົ້າແກ່ ຕ່າງຄົນຕ່າງໄດ້ ຕ່າງຕອບສະໜອງກັນ ແຕ່ມຶງກໍໄດ້ອີກເດ້ງໜຶ່ງ ກໍຄືລັດຂອງມຶງເນີ້ຍເກັບພາສີໄດ້ອີກ. ແມ່ນບອຍ ເລື່ອງງານເນີ້ຍ ມັນເປັນການຕົກລົງລະຫວ່າງນາຍຈ້າງກັບລູກຈ້າງ ກໍແມ່ນ ມັນເປັນຄວາມພໍໃຈວ່າເຮົາຊິເຮັດຫຼືບໍ່ເຮັດ. ແຕ່ຢ່າລືມວ່າລັດຖະບານເອົາເງິນເຮົາໄປເນີ້ຍ ເຂົາກໍຍັງຄຸ້ມຄອງໃນເລື່ອງຂອງຄ່າແຮງຂັ້ນຕ່ຳຂອງເຮົາຢູ່. ຖ້າເກີດວ່ານາຍຈ້າງເຮັດນອກເໜືອກົດໝາຍວາງໄວ້ນະ ເຮົາບໍ່ພໍໃຈ ເຮົາຍ້າຍມາຫາຕຳຫຼວດໂລດ ທຸກຢ່າງມັນຄຸຍກັນໄດ້ ມັນມີກົດໝາຍຄຸ້ມຄອງຢູ່. ຄົນລາວແລ້ວກໍຄົນພະມ້ານະ ກໍຈຳໄວ້ປະມານນີ້ລະ. ສາມສີ່ປະເທດເນີ້ຍ ມຶງໄປຄິດດູ ແລ້ວເຂົາໄປຢູ່ຟຣີໄດ້ຍັງໄງ ຮະ? ຕົງເນີ້ຍມຶງຈ່າຍກັນໄໝ? ມຶງກໍໄມ່ໄດ້ຈ່າຍກັນ. ແຕ່ຄົນຕ່າງດ້າວນະ ຄົນກຳປູເຈຍ ຄົນລາວ ຫຼື ຄົນປະເທດໄຫນທີ່ໄປທຳງານທີ່ປະເທດມຶງອະ ເຂົາກໍຕ້ອງຈ່າຍກັນທຸກຄົນ. ບອຍວ່າແນວນີ້ກໍບໍ່ຖືກ ຄືບັນພະບຸລຸດຂະເໝນນະ ກໍບໍ່ໄດ້ມາຊ່ອຍບັນພະບຸລຸດໄທລົບລາຂ້າຟັນກັບປະເທດອື່ນໆເດ້. ເລື່ອງມັນຫຍັງທີ່ເຂົາຕ້ອງໃຫ້ສິດທິປະໂຫຍດກັບຄົນຂະເໝນ? ເອົ້າ ຖາມດູ. ຄວາມຂັດແຍ່ງໃນຕອນນີ້ນະ ເດັກນ້ອຍອາຍຸ 24 25 ເນາະ ຄັນຊິເວົ້າທະຫານໄທລະ ຜູ້ເສຍສະຫຼະ ເຂົາກໍເພື່ອຮັກສາຜົນປະໂຫຍດໃຫ້ກັບຄົນລຸ້ນໃໝ່ທັງນັ້ນ ແລ້ວເຂົາຊິມີອາຊີບສະຫງວນໄວ້ເພື່ອຫຍັງ? ສາມສີ່ປະເທດລອບໆເນີ້ຍ ຈິງ ມີອາຊີບສະຫງວນຄືປະເທດໄທບໍ່? ຕັດຜົມ ເປີດຮ້ານເສີມສວຍເນີ້ຍ ເຂົາສະຫງວນໄວ້ກັບລູກຫຼານເຂົາໃດ໋. ບັນພະບຸລຸດເຂົາເສຍສະຫຼະໄປ ຕາຍຕາຫຼັບບໍ່? ຫຼັບ. ແລ້ວບັນພະບຸລຸດເຮົາເດ? ຖາມດູ ຂະເໝນ ລົບລາຂ້າຟັນກັນໄປ ສຸດທ້າຍລັດຖະບານກໍເປີດໂອກາດໃຫ້ຕ່າງຊາດເຂົ້າແຊກແຊງ ສະແຫວງຫາຜົນປະໂຫຍດຊື່ໆ. ຮັບບໍ່ໄດ້ກໍບໍ່ຕ້ອງຮັບ ຄວາມຈິງນະ. ຄັນເຮົາບໍ່ຢາກເສຍພາສີໃຫ້ກັບປະເທດໄທ ກັບໄປ ກັບໄປປະເທດຂະເໝນ. ໂອ້ ຖືວ່າໜຸ່ມລາວຄົນນີ້ນີ້ແບບ ບໍ່ລົງແລ້ວ ຄວາມຄິດນີ້ທີ່ແບບ ຂູ່ຍັງໄງກໍ ສຸດຍອດເລີຍນະຄັບ. ຈິງ ເຮົາບໍ່ພໍໃຈ ກັບໄປຮຽກຮ້ອງກັບລັດຖະບານໂຕເອງ ໃຫ້ມັນໄດ້ຄ່າແຮງຄືເຮັດຢູ່ປະເທດໄທນະ. ຮະ ຊິໄດ້ບໍ່? ຄັນຖ້າໄດ້ກໍເຮັດຢູ່ບ້ານພຸ້ນ ຊິໄດ້ເສຍພາສີເສຍຫຍັງກໍແຕ່ ໃຫ້ໄປເສຍຢູ່ບ້ານພຸ້ນ ໃຫ້ໄປພໍໃຈຢູ່ທີ່ບ້ານໂຕເອງພຸ້ນ. ຈິງ ຄັນຖ້າມາເຮັດງານຢູ່ບ້ານເຂົາແລ້ວ ມັນຊິມີຄວາມພໍໃຈ ທຸກສິ່ງທຸກຢ່າງເຂົາມີ ຕ້ອງທຳຄວາມເຂົ້າໃຈເຂົາແດ່. ຄັນເຮົາພໍໃຈຢູ່ເຮົາກໍເຮັດ ບໍ່ພໍໃຈຢູ່ເຮົາກໍແຄ່ກັບບ້ານ. ຄຳຕອບມັນຢູ່ທີ່ໂຕເອງ. ໃນເມື່ອເຮົາຢູ່ແລ້ວ ກໍເຮັດຕາມບ້ານເມືອງເຂົາແດ່. ບໍ່ມີບ້ານເມືອງໃດຢາກໃຫ້ເກີດຄວາມວຸ່ນວາຍຫຼອກ ທັງຄົນໃນພື້ນທີ່ ແລ້ວກໍຄົນນອກພື້ນທີ່. ເຮົາຄົນນອກພື້ນທີ່ເຂົ້າມາທຳມາຫາກິນນະ ຄຳວ່າທຳມາຫາກິນນະ ຢູ່ເໝາະໆແມະໆ ມັນກໍສະຫງົບສຸກ ທັງຄົນໃນພື້ນທີ່ ແລ້ວກໍຄົນນອກພື້ນທີ່. ເຮັດໂຕແບບນີ້ນະ ໂອ້ຍ ບອກເລີຍ ດີແລ້ວລະທີ່ເຂົາມີນະໂຍບາຍພາກອອກປະເທດ. ເຂົາເປັນໜີ້ບຸນຄຸນມຶງຍັງໄງ? ຮະ ເປັນໜີ້ຍັງໄງ? ຊຶ່ງທີ່ບອຍເວົ້າມາ ບຸນຄຸນກັບການງານນີ້ມັນຄົນລະສ່ວນກັນເລີຍ. ບຸນຄຸນມັນຢູ່ທີ່ຈິດສຳນຶກ ໜ້າທີ່ການງານມັນຢູ່ທີ່ຄວາມພໍໃຈ ມັນຄົນລະສ່ວນກັນ ບອຍ. ຖ້າເກີດວ່າຄົນລາວ ຫຼື ຄົນພະມ້າໄດ້ຟັງຄລິບນີ້ ກໍໃຫ້ທຳຄວາມເຂົ້າໃຈ. ຍັງໄງກໍຂອບຄຸນຄັບ ທີ່ກົດໄລ ກົດແຊ ກົດຕິດຕາມ. ຂອບຄຸນຄັບ. ເອົາ ນະຄັບພີ່ນ້ອງ ຟັງແລ້ວຄິດເຫັນກັນແບບໃດນະຄັບ? ຄືສ່ວນບ່າວລຳນະຄັບ ຟັງແລ້ວນີ້ຖືວ່າຄວາມຄິດຂອງໜຸ່ມລາວຄົນນີ້ນີ້ຖືວ່າສຸດຍອດເລີຍນະຄັບ. ຖືວ່າຄວາມຄິດເນີ້ຍໂອເຄໄດ້ເລີຍນະຄັບເນາະ ດີກວ່າບອຍຂະເໝນອີກ. ເພາະໜຸ່ມລາວຄົນນີ້ເນາະ ອອກມາຕອບບອຍຂະເໝນ ເພາະວ່າບອຍຂະເໝນເນີ້ຍເດືອດ ເດືອດຄົນໄທນະຄັບ ເດືອດລັດຖະບານໄທທີ່ວ່າຍົກເລີກນະຄັບ ການຕໍ່ສັນຍາ ໃບວ່າຈ້າງນະຄັບ ເອກະສານວ່າຈ້າງໃນເລື່ອງຂອງແຮງງານຂະເໝນເນາະ ທີ່ວ່າແຮງງານຂະເໝນໃນໝົດເຂດການວ່າຈ້າງໃນວັນທີ 13 ກຸມພາພັນນີ້ນະຄັບ ປີໜ້ານີ້ນະຄັບຜົມເນາະ ອີກບໍ່ກີ່ເດືອນເອງເນາະ ກໍຄືຈົບການວ່າຈ້າງເນາະ ຕໍ່ຈາກ ຫຼັງຈາກ 13 ກຸມພາໄປນະຄັບພີ່ນ້ອງ ກໍຄືຈະບໍ່ມີແຮງງານຂະເໝນແລ້ວນະຄັບຜົມ. ຕອນນີ້ແຮງງານຂະເໝນກຳລັງເລີ່ມທະຍອຍກັບເນາະ ເພາະວ່າກັບໄປໃນປະເທດໂຕເອງແລ້ວນະຄັບ ກໍບໍ່ມີງານເຮັດ ບໍ່ມີງານທຳນະຄັບ ບໍ່ມີເງິນ ປະຊາຊົນເລີ່ມລຳບາກເຂົ້າ ແລ້ວບອຍຂະເໝນນະຄັບ ກໍບໍ່ພໍໃຈທີ່ວ່າທາງລັດຖະບານໄທນະ ທີ່ວ່າຍົກເລີກການຕໍ່ສັນຍາ ຫຼືວ່າຍົກເລີກການວ່າຈ້າງແຮງງານຂະເໝນເນາະ ເຮັດໃຫ້ບອຍຂະເໝນເນີ້ຍເດືອດ ແລະ ໜຸ່ມລາວຄົນນີ້ໄດ້ເຫັນນະຄັບ ກໍເລີຍອອກມາຕອບໂຕ້ ອອກມາໄດ້ຕອບເນາະ ກ່ຽວກັບຄຳເວົ້າ ຫຼືວ່າຄຳຄິດຂອງບອຍຂະເໝນເນາະ. ຄືທຸກຢ່າງມັນຢູ່ທີ່ຄວາມພໍໃຈເນາະ ເພາະວ່າບອຍຂະເໝນບອກວ່າ ແຮງງານ ກໍຄືເຂົາພະຍາຍາມທີ່ຈະດຶງເອົາແຮງງານລາວ ແຮງງານພະມ້ານະຄັບ ເຂົ້າມາມີສ່ວນຮ່ວມນະຄັບ ເຂົ້າມາກ່ຽວຂ້ອງເນາະ. ໜຸ່ມລາວຄົນນີ້ກໍເລີຍໄດ້ໄປຕອບນະຄັບ ຄືເຂົາບອກວ່ານະຄັບ ບໍ່ວ່າຊິເປັນແຮງງານສາມສັນຊາດເນາະ ບໍ່ວ່າຊິເປັນລາວ ພະມ້າ ຫຼືວ່າຂະເໝນເອງນະຄັບ ເຂົ້າມາກໍແບບບໍ່ໄດ້ຢູ່ຟຣີໆເນາະ ເພິ່ນວ່າໄດ້ເສຍພາສີເນາະ ໄດ້ຫຍັງ ໄດ້ເຮັດບັດ MOU ເພິ່ນວ່ານະຄັບ. ອັນນີ້ມັນກໍຢູ່ທີ່ຄວາມພໍໃຈເນາະ ກໍຄືທີ່ໜຸ່ມລາວຄົນເມື່ອຕະກີ້ນີ້ເວົ້າ ຖ້າວ່າເຈົ້າບໍ່ຢາກເຮັດ MOU ເຈົ້າກໍແຄ່ກັບໄປ ຖ້າເຈົ້າບໍ່ພໍໃຈໃນສ່ວນນີ້ ແມ່ນບໍ່? ເຈົ້າບໍ່ພໍໃຈເຮັດ ເຈົ້າບໍ່ພໍໃຈທຳ ເຈົ້າກໍກັບໄປ ໄປຢູ່ບ້ານເຈົ້າ ແຄ່ນັ້ນເອງ ກັບໄປຢູ່ຂະເໝນເນາະ. ທຸກຄົນມີທາງເລືອກ ທຸກຄົນມີສິດເລືອກ. ຖ້າວ່າມາຢູ່ໃນປະເທດໄທແລ້ວບໍ່ໂອເຄໃນຈຸດໆນີ້ນະ ໂຕນີ້ບໍ່ໂອເຄລະ. ຖ້າວ່າຊິໄປເຮັດບັດ MOU ເນີ້ຍ ລາຄາ 10,000 ກວ່າບາດ 20,000 ເນີ້ຍນະ ຢູ່ໄດ້ຈັກປີລະ? 4 ປີນະ ບໍ່ໂອເຄລະ ບໍ່ຢາກເຮັດ ບໍ່ຢາກເຮັດກໍບໍ່ຕ້ອງຢູ່ ກັບໄປຂະເໝນ ມັນກໍແຄ່ນັ້ນ. ຫຼືວ່າຖ້າຢາກຮຽກຮ້ອງ ຄືຈັ່ງທີ່ວ່າໃນປະເທດໂຕເອງ ກໍກັບໄປຮຽກຮ້ອງຢູ່ປະເທດໂຕເອງນະ ຊິມາຮຽກຮ້ອງຢູ່ປະເທດໄທບໍ່ໄດ້ ເພາະອັນນີ້ມັນເປັນກົດລະບຽບກົດໝາຍ. ເພາະວ່າສິ່ງທີ່ເຮົາເຮັດໄປນະ ບໍ່ວ່າຊິເປັນບັດ MOU ບັດອີ່ຫຍັງກໍແລ້ວແຕ່ເນາະ ເພິ່ນກໍຄຸ້ມຄອງເຮົາຄືກັນ ກົດໝາຍ ບໍ່ວ່າຈະເປັນໃນເລື່ອງຂອງການທີ່ແບບຄຸ້ມຄອງເນາະ ທາງກົມແຮງງານເນາະ ຄຸ້ມຄອງເນາະ ແລ້ວກໍບໍ່ວ່າຊິເປັນໃນເລື່ອງຂອງການໂລນໂກງນະຄັບ ກໍຄືເອົາງ່າຍໆ ກໍຄືແຮງງານຖືກຕ້ອງຕາມກົດໝາຍ. ໃນເມື່ອເຮົາຖືກຕ້ອງຕາມກົດໝາຍ ຢາກເຮັດຫຍັງກະສະບາຍ ຂໍພຽງແຕ່ວ່າບໍ່ເຮັດໃນສິ່ງທີ່ຜິດກົດໝາຍແຄ່ນັ້ນເອງນະ ບໍ່ເຮັດໃນສິ່ງທີ່ຜິດ ບໍ່ເຮັດໃນສິ່ງທີ່ເພິ່ນຫວງຫ້າມຫັ້ນລະຄັບເນາະ ແຄ່ນີ້ເອງ. ມັນກະງ່າຍ ມັນກະສະດວກ ໄປມາທາງໃດກະສະບາຍອີກ. ແຕ່ບອຍຂະເໝນເດືອດທີ່ວ່າທາງປະເທດໄທນະຄັບຜົມເນາະ ທາງລັດຖະບານໄທນີ້ແບບບໍ່ຕໍ່ສັນຍານະຄັບ ຕໍ່ສັນຍາວ່າຈ້າງ ແລະ ກໍບໍ່ສາມາດທີ່ຈະຕໍ່ບັດແຮງງານໃຫ້ກັບທາງຂະເໝນໄດ້ນະຄັບ ເພາະວ່າມີນະໂຍບາຍອອກມາແລ້ວວ່າເລີກນະຄັບ ເລີກການວ່າຈ້າງແຮງງານຂະເໝນໄປແລ້ວນະຄັບ ມັນກໍບໍ່ສາມາດທີ່ຈະຕໍ່ຫຍັງໄດ້ເລີຍຕອນນີ້ນະຄັບ ກໍຄືເຂດນະຄັບ ໝົດເຂດໃນ 13 ກຸມພາພັນນະຄັບ 13 ກຸມພາພັນ ປີ 2568 69 ນະຄັບ ຊິມານີ້ນະຄັບເນາະ 69 ຊິມານີ້ນະຄັບ ໃກ້ແລ້ວແຫຼະນະຄັບ ເຫຼືອອີກບໍ່ກີ່ເດືອນເອງນະ. ນີ້ແຫຼະທີ່ເຮັດໃຫ້ແຮງງານຂະເໝນຕອນນີ້ນະຄັບ ເລີ່ມທະຍອຍກັບໄປແລ້ວ ບາງຄົນກັບໄປກໍບໍ່ມີງານເຮັດງານທຳນະຄັບ ຄືຈັ່ງກ່ອນໜ້ານີ້ເນາະ ກ່ອນທີ່ວ່າແຮງງານຊາວຂະເໝນຫຼັ່ງໄຫຼກັບປະເທດກັນໄປໝົດນະຄັບ ເພາະວ່າມີທາງລັດຖະບານເນາະ ຂອງທາງຂະເໝນເອງກໍຍັງຢືນຢັນວ່າມີງານຮອງຮັບນະຄັບ ມີງານໃຫ້ເຮັດໃຫ້ທຳ ແຕ່ສຸດທ້າຍກໍບໍ່ເປັນດັ່ງທີ່ຄິດນະຄັບ. ເປັນຈັ່ງໃດລະບອຍນະຄັບ? ຖ້າຢາກຮຽກຮ້ອງກໍໄປຮຽກຮ້ອງລັດຖະບານຂະເໝນເອົາເດີນະ ທາງລັດຖະບານໄທນີ້ບໍ່ຕ້ອງມາຮຽກຮ້ອງ ເພາະວ່າມັນເປັນສິດຂອງເຂົາເຈົ້າ ເຂົາເຈົ້າຕັ້ງກົດຂຶ້ນມາແບບນີ້ ກໍຕ້ອງເຄົາລົບໃນກົດຂອງເຂົາເຈົ້າ. ຖ້າວ່າຢາກມາເຮັດການເຮັດງານຢູ່ໃນປະເທດໄທເນາະ ກໍຕ້ອງຄວນເຄົາລົບກົດຂອງປະເທດໄທ ບໍ່ວ່າເຮົາຈະໄປຢູ່ໃນປະເທດໃດກໍແລ້ວແຕ່ນະຄັບ. ບໍ່ແມ່ນຕັ້ງແຕ່ວ່າປະເທດໄທນະ ຖ້າເຮົາໄປເຮັດງານຢູ່ປະເທດອື່ນ ເຮົາກໍຕ້ອງເຄົາລົບໃນກົດລະບຽບຂອງປະເທດນັ້ນໆນະ. ສະນັ້ນແລ້ວ ຖ້າວ່າຢາກຮຽກຮ້ອງ ຢາກມີສິດ ກໍໄປຮຽກຮ້ອງຢູ່ປະເທດຂອງຕົວເອງ ມັນແຄ່ນັ້ນເອງ ງ່າຍໆ ມັນບໍ່ມີຫຍັງຍາກບອຍນະຄັບ ມັນບໍ່ມີຫຍັງຊັບຊ້ອນນະ ມັນຢູ່ທີ່ຄວາມພໍໃຈ. ຖ້າບໍ່ພໍໃຈເຮັດກໍບໍ່ຕ້ອງເຮັດ ຖ້າວ່າພໍໃຈເຮັດກໍເຮັດ ກໍບໍ່ໄດ້ວ່າກັນນະຄັບ. ທາງປະເທດໄທກໍບໍ່ໄດ້ບັງຄັບວ່າຕ້ອງເຮັດນະ ມາເຮັດງານໃນປະເທດໄທຕ້ອງເຮັດນະ ຖ້າເຂົ້າມາໃນປະເທດໄທເນີ້ຍຕ້ອງເຮັດ ຕ້ອງທຳເນາະ ກະບໍ່ໄດ້ບັງຄັບ. ຖ້າວ່າຢາກຢູ່ຖືກຕ້ອງຕາມກົດໝາຍ ຖ້າບໍ່ຖືກຕ້ອງ ຖ້າຕວດພົບຕວດເຈີ ກໍແຄ່ໂດນຈັບແຄ່ນັ້ນເອງນະຄັບ ບໍ່ໄດ້ມີຫຍັງຍາກນະ. ພີ່ນ້ອງຟັງແລ້ວຄິດເຫັນກັນແບບໃດນະຄັບ ຜົມກໍສາມາດຄອມເມັນກັນເຂົ້າມາໄດ້ນະຄັບ. ສຳລັບຄລິບນີ້ນະຄັບ ຜົມບ່າວລຳກໍຈະຂໍຝາກໄວ້ພຽງແຄ່ນີ້ເດີ ຂໍຂອບຄຸນຄັບ.